ຄົນລາວແຫ່ຫຼັ່ງໄຫຼກັນເຂົ້າມາຂາຍຂອງທີ່ລິມແມ່ນ້ຳໂຂງທາງຝັ່ງໄທ ຫຼວງຫຼາຍທຸກຄົນເອີຍ ແລະກະເປັນການຄ້າຂາຍອາຫານປ່າ ແລະພູມປັນຍາຂອງຊາວບ້ານ, ສິ່ງປະດິດຕ່າງໆ ບໍ່ວ່າຈະເປັນສະໝຸນໄພ ຫຼືວ່າປູປານານ້ຳຕ່າງໆ ເຊິ່ງຢູ່ໃນຝັ່ງລາວ ກໍຈະນຳເຂົ້າມາຂາຍທີ່ຝັ່ງໄທ. ນີ້ກໍເປັນພາບບັນຍາກາດທີ່ສວຍງາມ. ສະຫວັດດີ ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງບ່າວສີຄືເກົ່າ. ມື້ນີ້ຈະນຳວິຖີສອງຝັ່ງໂຂງໃຫ້ທຸກຄົນໄດ້ມາຮັບຊົມນຳກັນ. ອັນນີ້ກໍຄືບັນຍາກາດງາມໆຂອງຄົນລາວ ແລະຝັ່ງໄທເປັນພີ່ນ້ອງກັນ ຮັກແພງກັນ ເກື້ອກູນຕໍ່ກັນ ມີຫຍັງກໍຊ່ວຍເຫຼືອກັນ ບໍ່ວ່າຈະເປັນທາງດ້ານການຄ້າ ຫຼືດ້ານທຸລະກິດ ຫຼືດ້ານຕ່າງໆ ກໍຊ່ວຍເຫຼືອກັນ ພີ່ນ້ອງຝັ່ງໄທລາວ ແລະກະແຮງງານລາວໄປເຮັດວຽກຢູ່ຝັ່ງໄທກໍຫຼາຍ ຄົນໄທກໍມາເຮັດວຽກຢູ່ລາວກໍມີ ມາສ້າງທຸລະກິດ. ອັນນີ້ກໍເປັນໄມຕີສອງປະເທດເຮົາເນາະ ໃຫ້ເປັນພີ່ນ້ອງກັນ ສົມຄຳດັ່ງເວົ້າເຂົາວ່າ ລາວໄທພີ່ນ້ອງກັນ ບໍ່ຖິ້ມບໍ່ປະກັນເນາະ. ເຊິ່ງການຄ້າຂາຍລະຫວ່າງຊາວລາວເຂົ້າມາຂາຍຢູ່ຝັ່ງໄທ ຈະເປັນການຄ້າທີ່ແບບວ່າອະນຸໂລມເນາະ ອະນຸໂລມໃນການຄ້າຂາຍ ຫຼືວ່າໃຊ້ບັດຊົ່ວຄາວເຂົ້າມາຂາຍໃນທຸກໆວັນຈັນ ຫຼືວ່າວັນທີ່ເຂົາກຳນົດນັ້ນເນາະ. ໃນຫຼາຍພື້ນທີ່ເຊັ່ນ ໜອງຄາຍ, ນະຄອນພະນົມ ຫຼືວ່າມຸກດາຫານນະ ພໍ່ຄ້າແມ່ຄ້າທັງສອງຝັ່ງຮູ້ຈັກມັກຄຸ້ນໜ້າກັນທຸກຄົນ ດົນນານເນາະທຸກຄົນ ຕັ້ງແຕ່ພຸ້ນແຫຼະ ບັນພະບຸລຸດພຸ້ນແຫຼະ ເຂົາທຳການຄ້າກັນ. ບາງທີກໍມີການຈອງແຜງຈອງທີ່ໃຫ້ກັນ ຫຼືແບ່ງປັນພື້ນທີ່ການຂາຍຂອງໃຫ້ກັນ ໃຫ້ຄົນລາວເນາະ ເຊິ່ງວ່າຄົນລາວເຂົ້າມາຂາຍໃນໄທ ເພາະວ່າຄົນລາວກັບໄທເຮົາເວົ້າພາສາກໍໃກ້ຄຽງກັນ ພາສາອີສານກັບພາສາລາວກໍສ່ຳວ່າອັນດຽວກັນທຸກຄົນເອີຍ ເພາະວ່າພື້ນຖານມາຈາກຖິ່ນດຽວກັນຢູ່ແລ້ວ. ເຖິງວ່າຊິຮັກແພງກັນສ່ຳໃດກໍຕາມ ແຕ່ການເຂົ້າອອກກໍຕ້ອງໃຫ້ຖືກກົດໝາຍເນາະທຸກຄົນເນາະ ມີກົດໝາຍມາຄວບຄຸມເນາະ ໃນການຄ້າການຂາຍຄືກັນ ຫ້າມຂາຍສັດສະຫງວນ ຫຼືວ່າຫ້າມຂາຍທີ່ວ່າແນວເຂົາຫ້າມຫັ້ນນະ ສິ່ງເສບຕິດກໍແຮງແລ້ວເນາະ ຫ້າມນຳເຂົ້າມາເດັດຂາດ ໃຫ້ເປັນສະເພາະທີ່ວ່າການຄ້າຂາຍທີ່ເຂົາອະນຸຍາດເທົ່ານັ້ນເນາະ ເປັນຜັກ ເປັນໝີ່ ເປັນໜໍ່ໄມ້ ເປັນສິນຄ້າທີ່ວ່າອາຫານການກິນ ແລ້ວກະສະໝຸນໄພຕ່າງໆເນາະ. ການວາງລະບຽບຂອງເຂົາອອກມາຖືວ່າເປັນການດີ ເພື່ອຄວບຄຸມສິນຄ້າຕ້ອງຫ້າມ ຫຼືວ່າສິ່ງຜິດກົດໝາຍ ຫຼືສິ່ງທີ່ລັກລອບນຳເຂົ້າໂດຍພາລະການເນາະ. ມີການຈັດລະບຽບຮຽບຮ້ອຍ ມີຄົນເບິ່ງ ມີຄົນຄົ້ນສິ່ງຂອງໄດ໋ທຸກຄົນ ກ່ອນຂຶ້ນມາຕະຫຼາດ ມີຄົນເຝົ້າ ມີຄົນຄົ້ນເບິ່ງວ່າຈະເອົາອີ່ສັງມາ ເດັດຂາດເລີຍໄດ໋. ນີ້ກໍເປັນການດີ ໜຶ່ງມາກະກັນບໍ່ໃຫ້ສິ່ງຜິດກົດໝາຍເຂົ້າມາໃນປະເທດ ຫຼືວ່າສິ່ງຕ້ອງຫ້າມເຂົ້າມາໃນລາຊະອານາຈັກ ລາຊະອານາຈັກໄທ ເຂົາເອີ້ນລາຊະອານາຈັກສັກຢ່າງນີ້ແຫຼະເນາະ. ດຽວເຮົາຈະພາທຸກຄົນມາຊົມບັນຍາກາດໃນການຄ້າຂາຍທີ່ຕະຫຼາດເຂົາເນາະ. ນີ້ມາເບິ່ງນຳກັນເລີຍທຸກຄົນ. ອັນນີ້ກໍບໍ່ຮູ້ວ່ານຳຫຍັງມາແດ່ເນາະ ເຂົ້າມາຄືວ່າຫຼາຍເດີທຸກຄົນ. ກະຕ່າ ກະຕ່າ ກະຕ່າຫຍັງມາເນາະ ມັນໜ້າຈະເປັນອາຫານຕາມລະດູການ. ນີ້ຕະຫຼາດນັດໄທລາວເປັນໃຈນະຄັບ ພີ່ນ້ອງຈາກແຂວງບໍລິຄຳໄຊ ຫຼືວ່າມາຈາກຫຼາຍທີ່ນະຄັບ ເອົາຂອງຂຶ້ນມາຂາຍກັນ. ນີ້ ບັກຫຼາຍໆ ໄຂ່ມົດແດງ ນີ້ຄັບ ຂົນຂຶ້ນທີ່ ຫອຍ ເຂົາຮຽກວ່າດ່ານຜ່ອນປົນນະຮະ ຂຽດ ມີປາ ມີປາ ປາແຫ້ງທຸກຄົນ ພຸ້ນນະ ບັກຫອຍເຊີຣີ ເປັນເຫັດກະດົງກະດ້າງ ເປັນໜໍ່ຫວາຍຢ່າງນີ້ນະຄັບ ຫຼືວ່າຈະເປັນໃນສ່ວນຂອງສິນຄ້າການກະເສດ ເຫັນບໍ່ ເປັນກົບເປັນຂຽດ. ໂອ້ ບັນຍາກາດຄຶກຄັກຄັບ ຄຶກຄັກມາກ. ເຮືອກໍວິ່ງກັບໄປກັບມາກັນນະຄັບ ຮັບມາສົ່ງແລ້ວກໍກັບໄປຮັບເອົາອີກ ມາອີກນະຮະ. ນີ້ໜ້າຈະແມ່ນຍອດຫວາຍ ເຄີຍກິນຢູ່ບໍ່ຍອດຫວາຍ ຍອດຫວາຍ ຫຼືວ່າຍອດເຊີຍ 4,050 ເນາະ 4,050 ເນາະ 4,000 ກັບແມ່ ເອົາຊື້ນີ້ເຈົ້າ ຊື້ທີ່ອື່ນເຈົ້າກໍໄດ້ ອໍ ເອົາ 2,000 ເນາະ ແຕ່ມັກດອກຢູ່ລາວແພງ ເອົາ 5 ບາດ 2,000 ກໍ 30 12 ມັດເທົ່າໃດກໍ 25 ໃຫຍ່ ມັດ 50 ພັນ ເກືອບຮ້ອຍ. ສອງມັດກີ່ບາດ? ທີ່ຕະຫຼາດນັດໄທລາວ ຈຸດຂຸນທົນ ເຂັ້ມງວດເນາະ ອຳເພີທ່າອຸເທນ ພີ່ນ້ອງຄັບ ພີ່ນ້ອງທາງຝັ່ງ ສປປ ລາວ ເດີນທາງນະຄັບ ເອົາສິນຄ້າ ອາຫານການກິນ ແນວຢູ່ແນວກິນເນຍ ເຂົ້າມາໃນຝັ່ງທ່າອຸເທນເນາະ ພີ່ນ້ອງເນາະ. ພີ່ນ້ອງເອີຍ ຄັກຂະໜາດ ຈັກປູຈັກປາ ຈັກແນວຢູ່ແນວກິນ ກົບຂຽດເນາະ ພີ່ນ້ອງເນາະ ຄົບເບິດສູ່ຢ່າງຄັບ. ເນາະ ນີ້ຄືບັນຍາກາດທີ່ຫາເບິ່ງໄດ້ຍາກຄັບ ຊິມີສະເພາະວັນຈັນກັບວັນພະລືຫັດເທົ່ານັ້ນນະຄັບ. ມີເຮືອຂ້າມມາຈາກພຸ້ນພີ່ນ້ອງ ພວກທະເລຊ່ອງພຸ້ນນະຄັບ ເບິ່ງ ໝ່ອງບາດເດີ ຊູມໃຫ້ພີ່ນ້ອງເບິ່ງເດີຄັບເດີ. ອອກມາຈາກໝ່ອງນີ້ນະຄັບພີ່ນ້ອງ ເຮືອເພິ່ນຊິອອກມາຈາກຮູນີ້ນະຄັບ ແລ້ວກໍແລ່ນເຂົ້າມານະຄັບ ມາຝັ່ງໄທ ມາຢູ່ກັບເຮົານີ້ພີ່ນ້ອງ. ນີ້ຄັບ ບັນຍາກາດເປັນຈັ່ງຊີ້ລະຕອນນີ້ ຄຶກຄັກຂະໜາດ. ມີສະເພາະວັນຈັນກັບວັນພະຫັດເທົ່ານັ້ນເນາະທຸກຄົນເນາະ. ໄດ້ຫຍັງມາຂາຍມື້ນີ້? ໄດ້ໄມ້ປອກ. ຄົນຫຼາຍແຮງເນາະທຸກຄົນເນາະ ຫຼາຍອີ່ຫຼີ. ພຸ້ນນະ ກົບຂຽດລາວ ປາໂທ້ ຈົນພາຍເຊ ປະມານຢູ່ສອງສາມລຳເຮືອພຸ້ນລະ ຂົນກັນເຂົ້າມາ. ໄດ້ຫຍັງມາຂາຍນີ້? ໄດ້ກະປູ. ໂອ້ ກະປູພີ່ນ້ອງເອີຍ. ນີ້ກໍຄືພາບບັນຍາກາດທີ່ເຮົານຳມາໃຫ້ທຸກຄົນເບິ່ງເນາະ ແລ້ວກໍຄິດວ່າໜ້າຈະມີທຸກບ່ອນເນາະ ຄືທາງພາກໃຕ້ຂອງເຮົາເອງກໍຄືດ່ານຊ່ອງຕະອຸເນາະ ນີ້ກໍຄືຊິແມ່ນໜອງຄາຍ ຫຼືວ່າມຸກດາຫານເນາະຂອງໄທ. ການຄ້າຂາຍແບບນີ້ກໍຈະເສີມສ້າງລາຍໄດ້ໃຫ້ຄົນໃນພື້ນທີ່ ຫຼືວ່າຄົນລາວເຮົາ ທີ່ວ່ານຳເຂົ້າໄປຂາຍເຄື່ອງຢູ່ຫັ້ນ ຈະເສີມສ້າງລາຍໄດ້ເພີ່ມຂຶ້ນອີກຊ່ອງທາງໜຶ່ງເນາະ ແລ້ວກໍເປັນການດີ ຈະໄດ້ຈຸນເຈືອລ້ຽງຄອບຄົວ. ສະຫຼຸບກໍຄືດີເນາະທຸກຄົນເນາະ ທີ່ຄົນລາວເຮົາໄດ້ເຂົ້າໄປຂາຍຂອງທີ່ຝັ່ງໄທ ລາຍໄດ້ກໍຈະດີຂຶ້ນ. ຝັ່ງໄທມີລາຍໄດ້ສູງກວ່າຝັ່ງລາວ. ໂອກາດທາງເສດຖະກິດ ຄົນລາວກໍຕິດຢູ່ໄດ້ແມ່ນ້ຳໂຂງມາຄ້າຂາຍສະບາຍເນາະ ຄົນທີ່ຢູ່ຝັ່ງໂຂງກໍສະບາຍ ລ່ອງເຮືອຂ້າມໄປແປັບດຽວກໍຮອດ ກໍຂາຍເນາະ. ຄວາມສຳພັນໄມຕີກໍດີຂຶ້ນ ມີເພື່ອນຝູງທີ່ຝັ່ງໄທ ແລ້ວກໍມີແມ່ຮັກ ອ້າຍຮັກ ນ້ອງຮັກທີ່ຝັ່ງໄທ ຢາກມາຫຼິ້ນມາຢາມກໍໄປຫາກັນເນາະ. ຂອງກໍຫຼາກຫຼາຍ ຄົນໄທກໍຊື້ໄດ້ສິນຄ້າຈາກຄົນລາວ ລາວກໍໄດ້ເຂົ້າເຊເວັ່ນໄທ ໄດ້ເຂົ້າບິກຊີໄທ ເຂົ້າມາຊື້ອາຫານດີໆ ກັບມາຝັ່ງລາວ ໄດ້ເຮັດກິນສູ່ອ້າຍນ້ອງກິນ ຄອບຄົວກິນເນາະ. ສະຫຼຸບສັ້ນໆກໍຄື ຄົນທີ່ມີໂອກາດສ້າງລາຍໄດ້ກໍຈົນລວຍຫັ້ນແຫຼະເນາະທຸກຄົນເນາະ ຫຼືວ່າໄດ້ໄປຂາຍຂອງຝັ່ງນັ້ນຈົນລວຍກໍມີ ໄດ້ເຮືອນໄດ້ລົດ ໄດ້ຫຼາຍຢ່າງກໍມີ. ທັງໝົດນີ້ກະທຸກຄົນຄິດເຫັນຢ່າງໃດກະສະແດງຄວາມຄິດເຫັນໃຕ້ຄອມເມັນເນາະ ແລ້ວກະຢ່າລືມກົດຕິດຕາມເຮົາເພື່ອໄປສູ່ 1000 ຜູ້ຕິດຕາມເນາະ. ຄລິບກໍຊິໄດ້ຈົບພຽງເທົ່ານີ້ທຸກຄົນ.